ཀླཱས་ 10 ཏེ་ཕྲུ་གུ་ཚང་མ་ལ་ཇུ་ལེ། ད་ང་ཏང་ནེགསྚ་ཅེབ་ཊར་བོ་ carbon and its compounds བོར་ཏེ་ཡོད་ལེ། ང་ལ་ཉེ་ཞའི་ཨི་བོ་ཨི་ཟུག་བཏང་སྟེ་འདུག་པིན་གི་ཨིན་ཊ་རེསྚ་རག་ཨི་ལེག་ཊི་རི་སི་ཊི་ཅེབ་ཊར་བོ་སི་ཊཱཊ་ཅོ་ན་ཟེར་ཏེ། ཨི་ལེག་ཊི་རི་སི་ཊི་ཅེབ་ཊར་བོ་ཚར་རང་ཚར་ཏེ་ནོག། ཏེ་བོའི་ནང་མང་པོ་ཀུ་ཨེས་ཅན་ཅིག་དྲི་མཁན་ཅིག་མི་རུག། ད་ཏེའི་སྟིང་ནེ་ང་ཏང་ carbon and its compounds སིལ་ཅེ་ནོག། ཡང་ཉེ་ཞ་གུན་ལ་ཅེབ་ཊར་ཡང་ཨི་ཟུག་རིག་ཡང་ཅེབ་ཊར་རིག་སིལ་ཅེས་སི་གལ་ཏེ་སྐད་དོ་ཨིན་ཊ་རེསྚ་ཡོད་འགྲོ་འདོད་པ་ཡོད་འགྲོ་ཏེ་ནེ་ཡང་ཀོ་མེནྚ་སི་ནང་བྲིས་ཟད། ད་ང་ཏང་ཨི་ཅེབ་ཊར་བོ་སི་ཊཱཊ་ཅོ་ཅེ་ནོག། ཊའིམ་ཊེ་བལ་ཅིག་ཕིངས་ཏེ་སིལ་ཅེ་ནོག། ཚང་མས་ཏེ་བོ་ཨི་ཏུ་བོར་ར་ཟད། ཕེས་བུག་སྟེ་ན་ཨིན་སི་ཊ་གྲམ་སྟ་འགྲོ་སྟ་ཨང་གོས་ང་ཏང་ཏུས་ནང་པོ་འགྲུལ་དགོས་ས་ནོག། མ་གར་ཨི་བོའང་ཡང་ང་ཏང་མེན་མག་དན་ཅིག་ནོག། ང་ཏང་ཏེ་ངོ་ཤེས་ལེབ་ཅུག་ཅེས་སི་ཕི་ཡ་ཏེ་བོ་ཀུ་ལེ་ཀུ་ལེ་ཅོས་ནང་ཁྱེར་དགོས་ས་ནོག། གཞུང་ཅིག་ཡ་པར་ཡ་ལུས་ཆ་འགྲོ་ཏེ་བོའི་གཟུགས་པོ་ང་ཏང་ཙམ་ཞིག་དེ་རིང་གཟུགས་པོ་ང་ཏང་སིལ་ཅེས་པོ་ལུས་སོང་སྟེ་འགྲོ་ཐོ་རེ་གཟུགས་པོ་ཏེ་བོ་ཀ་བར་ཅོ་ཅེས། ཏེ་པུ་ཏེ་བོར་བཏང་ན་པད་འགྲིག་ཅེས་མེད་ཀྱག་བདེན་པས། ཏེ་ཕི་ཡ་རེ་གུ་ལར་སིལ་ཅེ་ནོག་ཚང་མས། ད་ཏེ་ནེ་ངས་ཨི་ཅེབ་ཊར་བོ་སི་ཊཱཊ་ཅོ་ཨིན། Carbon and its compounds ཟེར་རེ་སང་ཚང་མའི་སང་ང་ལ་ང་ཏང་ཁོའི་ཅེབ་ཊར་རི་མིང་ཁུ་རི་ན་ཀར་བན་ཡོང་རག། ཏོ་ཀར་བན་ཡོང་ན་པོ་ཀར་བན་ལ་ལྟ་ན་པོ་ཀར་བན་ནི་སིམ་བོལ་བོ་ C ནོག། ཡང་ཁོའི་ཨེ་ཊོ་མིག་ནམ་བར་བོ་ 6 ཨིན་ནོག། ད་ཏེ་ནེ་ཨི་བོའི་ཨི་ལེག་ཊོ་ནིག་ཀོན་ཕི་གུ་རེ་ཤན་གལ་ཏེ་སྐད་དོ་ཀར་བན་ནི་ཨེ་ཊོ་མིག་ནམ་བར་ 6 ཡོད་ན་ཨི་ལེག་ཊོ་ནིག་ཀོན་ཕི་གུ་རེ་ཤན་བོ་ཅི་ནོག་ཟེར་ན་ཀར་བན་ནི་ནང་ཁུ་ང་ཏང་ནིའུ་ཀི་ལི་ཡས་ཡོང་ངད་པིན། ཏེ་ནེ་གོ་མའི་ཤེལ་ཏེ་ནེ་ནེགསྚ་ཤེལ་གོ་མའི་ཤེལ་ལེ་ན་ཨི་ལེག་ཊོན་གཉིས་སྟིང་མའི་ཤེལ་ལེ་ན་ཨི་ལེག་ཊོན་ཙམ་ཆ་པིན་བཞི་ཆ་གོས། ཏེ་ནེ་ང་ཏང་ཊོ་ཊལ་ཨི་ལེག་ཊོན་དྲུག་ཆ་ནོག། འོ་ཏེ་བོ་ང་ཏང་ཨི་ལེག་ཊོ་ནིག་ཀོན་ཕི་གུ་རེ་ཤན་ཨི་ཟུག་ཡོད་པིན་ 2,4། ད་ཨི་ཀ་ནེ་ང་ཏང་ཅི་པ་ཏ་ཆ་རུག་ལེ་ཀི་ལཱསྚ་ཤེལ་ལེ་ན་ཨི་ལེག་ཊོནས་ཡ་ནི་ལཱསྚ་ཤེལ་ལེ་ཨི་ལེག་ཊོན་ལ་ཡང་ཅི་ཟེར་ནོག། ཝེ་ལེནས་ཨི་ལེག་ཊོནས། ད་ལཱསྚ་ཤེལ་ལེ་ཨི་ལེག་ཊོན་ཡ་ནི་ཝེ་ལེནས་ཨི་ལེག་ཊོན་བོ་ཙམ་འདུག། 4། ཨི་བོ་སོང་སྤེ་ར་ཅིག་ཅིག་ཨི་ཀ། ཏེའི་སྟིང་ནེ་ང་ཏང་ tendency to lose or gain electrons to attain octet configuration. ལཱསྚ་ཤེལ་ལེ་ན་ཨེཌ་ཁྱོང་ཅེས་ཡ་ཁོའི་ཤེལ་ཨའུ་ཊར་མོསྚ་ཤེལ་བོའི་ནང་ང་ཏང་ཨི་ལེག་ཊོན་བརྒྱད་ཅིག་ཁྱོང་ནོག། ཁོ་རང་ནང་ཁོ་རང་སི་ཊེ་བལ་ཆ་ཅུག་ཅེས་ཕི་ཡ། ཏེ་བོ་ང་ཏང་ཨོག་ཊེཊ་ཀོན་ཕི་གུ་རེ་ཤན་ཟེར་ནོག། ད་ལཱསྚ་ཤེལ་ལེ་ན་ཨེཌ་ཁྱོང་ཅེས་སི་ཕི་ཡ་པར་ཡ་ང་ཏང་ཨེ་ལི་མེནྚ་གུན་ནེ་ཨི་ལེག་ཊོན་ལུས་ཅོ་རུག། པར་ཡ་ཨེ་ལི་མེནྚ་གུན་ནེ་ང་ཏང་ཨི་ལེག་ཊོན་གེན་ཅོ་རུག། ཇེ་སེ་ཀི་སོ་ཌི་ཡམ་ཨིན་ནོག། སོ་ཌི་ཡམ་ཨེ་ཊོ་མིག་ནམ་བར་ང་ཏང་ཟེར་པིན་ལེ་ 11། ཁོའི་ཨི་ལེག་ཊོ་ནིག་ཀོན་ཕི་གུ་རེ་ཤན་ 2,8,1། ལཱསྚ་ཤེལ་ལེ་ན་ཨི་ལེག་ཊོན་ཙམ་འདུག། 1 འདུག། 1 བོ་ད་ལཱསྚ་ཤེལ་ལེ་ན་ཙམ་ཅོ་གོས་ས་ནོག་ལོ། བརྒྱད། བརྒྱད་ཅོ་ལ་ད་རུང་ང་ཏང་ཙམ་གོས་སོག། བདུན། བདུན་ཁྱོང་ཅེས་ཁོའི་པེ་ཀགས་པོ་ཆ་ཅེ་ནོག། ཏེ་སང་ད་ཁོའི་ཨི་ཅིག་ཅིག་པོ་ལུས་ཅོས་བཏང་ན་མེད་ཁན་ཅོས་བཏང་ན་ཏེ་ཁོའི་ཨའུ་ཊར་མོསྚ་ཤེལ་ཡུ་མ་གྱུར་ར་ད། ཏེ་ཁོའི་ལཱསྚ་ཤེལ་ལེ་ན་ཨེཌ་གྱུར་འདུག། ཁོ་སི་ཊེ་བལ་ཆ་ཅེས་འདུག། ཏེ་ནེ་ང་ཏང་ཡང་ཅིག་ཅིག་ཡང་ཀེསི་ཅིག་ཅིག་ཐོན་ཡོད་པིན། ཀློ་རིན་ཨིན་ནོག། ཀ་བོའི་ཨེ་ཊོ་མིག་ནམ་བར་ 17, 2,8,8,7། ལཱསྚ་ཤེལ་ལེ་ན་ཨི་ལེག་ཊོན་ཙམ་འདུག་ལེ། 7། ཁོ་ཨེཌ་ཅོ་ལ་ཙམ་གོས་འདུག། ཅིག་ཅིག། ཏེ་བོ་ང་ཏང་སོ་ཌི་ཡམ་ཨི་ཀ་ནེ་ཁྱོང་ནའང་ཡ་ཀ་ནེ་ཁྱོང་ནའང་ཅིག་ཅིག་གོས་ཤེས་འདུག། གེན་ཅོ་རུག། ཏེ་བོ་ང་ཏང་ཅི་ཟེར་པིན། ཨི་ལེག་ཊོན་ལུས་ཅོས་ཏེ་ཡ་ཨི་ལེག་ཊོན་གེན་ཅོས་ཏེ་ལཱསྚ་ཤེལ་ལེ་ན་ཨེཌ་ཨི་ལེག་ཊོན་ཅོ་ཅེས་ཡ་ནི་ཀི་ཨོག་ཊེཊ་ཀོན་ཕི་གུ་རེ་ཤན་ཅོ་ཅེས་པོ་ང་ཏང་ཟེར་ནོག་ལེ་ཝེ་ལེན་སི། ཏེ་ནེ་ཝེ་ལེན་སི་ཅིག་ཅིག་གལ་ཏེ་སྐད་དོ་ཨི་ལེག་ཊོན་ཅིག་ཅིག་ལུས་ཡ་ཅིག་ཅིག་གེན་ཅོ་གོས་ས་ན་ཏེ་ནེ་ཁོང་ཅི་ནོག་ལེ། མོ་ནོ་ཝེ་ལེནྚ། ད་ང་ཏི་ཀར་བན་ནི་ཀེས་སི་ནང་ང་དག་ས་ཀར་བན་ནི་ཀེས་སི་ནང་ང་ལཱསྚ་ཤེལ་ལེ་ན་ཙམ་འདུག། བཞི། བཞི་བོ་ལུས་ཅོ་ནའང་ཡ་བཞི་གེན་ཅོ་ནའང་འདྲ་འདྲ་ཆ་རུག་ཟེར་ནོག། ཏེ་ལུས་ཅོ་ནའང་གེན་ཅོ་ནའང་འདྲ་འདྲ་སོང་པ་སང་ཏེ་ཕི་ཡ་ཁོའི་གཟུགས་པོ་ཙམ་ཁོའི་ཝེ་ལེན་སི་ཙམ་ཡོང་ནོག། 4། ཏེ་ཕི་ཡ་ཁོ་ཊེ་ཊྲ་ཝེ་ལེནྚ་ཨེ་ཊམ་ཅིག་ཨིན་ནོག། ལུས་ཁོང་ལུས་ཡ་གེན་ཅོ་ཅེས་པོ་ཁོའི་ནང་བཞི་རག། ཏེ་ཕི་ཡ་ཁོ་ཊེ་ཊྲ་ཝེ་ལེནྚ་ཨེ་ཊམ་ཟེར་ཏེ་ནོག། ཡུ་ཁོའི་མ་ཨིམ་པོར་ཊེནྚ་པྲོ་པར་ཊི་ཞིག་ཨིན་ནོག། ཉམ་པོ་ཁོའི་ནང་ཡང་ཨིམ་པོར་ཊེནྚ་པྲོ་པར་ཊི་ཞིག་ཅི་འདུག་ཟེར་ན་ཀར་བན་ནི་ནང་ཀེ་ཊི་ནེ་ཤན་ཟེར་ཁན་བོ། ཏེ་ཀེ་ཊི་ནེ་ཤན་ཅི་ཟེར་ནོག་ཟེར་ན་སེལཕ་ཀམ་བའི་ནིང་པྲོ་པར་ཊི་ཡ་ཀེ་ཊི་ནེ་ཤན་ཟེར་ནོག། ཁོ་རང་ནང་ཁོ་རང་ཐུད་དིན་ཐུད་དིན་ཁྱེར་ཅེས་སི་ཊེན་ཌེན་སི་ཀར་བན་ཅིག་ནང་ཅིག་ཨི་ཟུག་ཐུད་དིན་ཁྱེར་ཀྱག། ཨི་བོའང་ཁྱེར་ཉན་ཅེས་ཨ་བོ་ཨི་བོ་ཚང་མ་ཐུད་དིན་མང་པོ་ཀར་བན་ 60, 70, 80 ཚག་པ་ལེབ་ཁན། འོ་ཏེ་ཟུག་རེ་ཡང་ང་ཏང་ཐུད་དིན་ནང་ཁྱེར་རད་ན་ཏེ་པྲོ་པར་ཊི་བོ་ང་ཏང་ཀེ་ཊི་ནེ་ཤན་ཟེར་ནོག། ཏེའི་སྟིང་ནེ་ང་ཏང་ bonding in carbon། ཀར་བན་ནི་ནང་ཀ་ཙོགས་བོན་ཌིང་ཆ་རུག། ཀ་ཟུག་གི་ཀར་བན་གུན་ནི་ནང་ཀར་བན་གུན་ཡང་ཨེ་ལི་མེནྚ་གུན་ནམ་པོ་བོན་ཌ་ཅོ་འགྲོ་ཐུག་ག་འགྲོ། ཡ་ཀར་བན་ནང་ཀར་བན་ཅང་ང་ཏང་ཐུག་ག་འགྲོ་ཏེ་བོ་ཀ་ཟུག་ཆ་རུག་ཟེར་ན་ཁོང་བོན་ཌ་ཅོ་ནོག། ཀར་བན་ནི་ནང་བོན་ཌ་བོ་ཡོང་ནོག་ཀོ་ཝེ་ལེནྚ་བོན་ཌིང་། དང་ང་ཏང་དང་ཅིག་ང་ཏང་མེ་ཊལ་ཨེན་ནོན་མེ་ཊལ་སིལ་ན་སིལ་ཟ་ནེ་མེ་ཊལ་ཅིག་ནང་ནོན་མེ་ཊལ་ཅིག་ཨི་ལེག་ཊོན་ལུས་ཅོ་རུག་ཅིག་ཅིག་པེ་ཅིག་ཅིག་པེ་གེན་ཅོ་རུག། ཏེ་ནེ་ང་ཏང་ཁོང་ནེ་བར་ལ་ཀ་ཙོགས་བོན་གྲུབ་དུག་ཟེར་པིན་ཨའི་ནིག་བོན། ད་ཀར་བོན་ཡོད་ན་ཏེ་ནེ་ཀ་ཟུག་ཀར་བོན་ནི་ཡང་ཨེ་ལི་མེནཊ་ཚང་མ་ནང་པོ་ཀ་ཙོགས་བོན་གྲུབ་པ་ནོག་ལོ་ཀོ་ཝེ་ལེནཊ་བོན། ཏེ་ཀོ་ཝེ་ལེནཊ་བོན་ནེ་ན་ཅི་ཆ་ནོག་ཟེར་ན་ཀོ་ཝེ་ལེནཊ་བོན་ནེ་ན་ཤེ་རིང་ཨོཕ་ཨི་ལེག་ཊོན་ཆ་ནོག། ཨི་ལེག་ཊོན་གཉིས་སི་བོན་ཅིག་ཅིག་གྲུབ་པ་ནོག། ཏེ་སྤེ་ར་ཨི་ཏུ་བོར། ཏེ་ནེ་ཁོའི་ཀར་བོན་ཡོད་ཁན་ནི་ཀམ་པའུནཌ་ཚང་མའི་ནང་ང་ཏང་བོན་ཨི་ལེག་ཊོན་ཤེར་ཅོས་ཏེ་ང་ཏང་བོན་གྲུབ་དུག། ཇེ་སེ་ཀི་ཕོར་ཨེག་ཛམ་པལ་ང་ཏང་སིམ་པལ་ཨེསཊ་ཀར་བོན་ཡོད་ཁན་ནི་ཀམ་པའུནཌ་ཅིག་ལྟ་ན་མི་ཐེན་ཚང་མ་པ་ཏ་དོ་ CH4 ཨིན་ནོག། CH4 ཟེར་ན་ཀར་བོན་ཏེ་ནང་པོ་ཧའི་ཌྲོ་ཇན་བཞི་དུག། ཏེ་ནེ་ཀར་བོན་ནི་འོ་ཏེ་ཧའི་ཌྲོ་ཇན་གུན་ནང་པོ་བོན་ཀ་ཟུག་ཅོས་ཏོག་ཟེར་ན་ཀར་བོན་ནི་ལཱསྚ་ཤེལ་ལི་ནང་ཨི་ལེག་ཊོན་ཙམ་ཡོད་པིན་བཞི། གཅིག་གཉིས་གསུམ་བཞི། འོ་ཏེ་ལཱསྚ་ཤེལ་ལི་ཨི་ལེག་ཊོན་པོ་ཧའི་ཌྲོ་ཇན་ནི་ནང་ཨི་ལེག་ཊོན་རེ་རེ་མ་ནེ་མེད་ཀྱག། ཧའི་ཌྲོ་ཇན་ནི་ཨི་ལེག་ཊོན་རེ་རེ་ཉམ་པོ་ཤེར་ཅོས་པ་ཏེ་ནེ་ཁོའི་ཀ་བོན་གཅིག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 ་ཊོ་ཊལ་བོན་བཞི་གྲུབ་དུག་ཟེར་ཏེ་ནོག། ཏེ་བོན་བཞི་བོ་ཧའི་ཌྲོ་ཇན་ནི་ཨི་ལེག་ཊོན་གཅིག་ཡོངས་ཀར་བོན་ནི་ཨི་ཀ་ནེ་ཨི་ལེག་ཊོན་གཅིག་ཡོངས་ཏེ་ཏེ་ནེ་བོན་གཅིག་གྲུབ་པ་ཁོང་སི་ཨི་ཨི་ལེག་ཊོན་གཉིས་ཀ་ཤེར་ཅོས་ཏེ་ཁོང་ནེ་ན་བོན་གཅིག་གྲུབ་ཏོག། ཏེ་ཕི་ཨི་བོན་གུན་ལ་ཅི་ཟེར་ནོག། ཀོ་ཝེ་ལེནཊ་བོན། ཏོ་ཀར་བོན་ནི་ཀ་ཀོ་ཝེ་ལེནཊ་བོན་ཙམ་དུག། གཅིག་གཉིས་གསུམ་བཞི་དུག་ཟེར་ཅེས། འོ་ཏེ་ཤེས་ཡོད་ཀྱག་ལེ། ད་ཏེའི་སྟིང་ནེ་ང་ཏང་ཡང་ཊོ་པིག་ཆུང་ཅིག་ཏང་དུག་ཨེ་ལོ་ཊོ་པི། ང་ཏང་ཨིན་ན་ཨེ་ལི་མེནཊ་ཅིག་ཅིག་ཨ་ལག་ཨ་ལག་ཕོརམ་ཟེར་ན་ཐོབ་ཅེས་ཏེ་བོ་ང་ཏང་ཨེ་ལོ་ཊོ་པི་ཟེར་ཏེ་ནོག། ཇེ་སེ་ང་ཏང་ཀར་བོན་ཀ་ནེ་ཐོབ་པ་ནོག་ཟེར་ན་ཌའི་མོན་ཌ་ཡང་ནང་ཐོབ་པ་ནོག། གྲེ་ཕའིཊ་ཡང་ནང་ཐོབ་པ་ནོག། ཡང་ཕུ་ལི་རིན་ཡང་ནང་ཐོབ་པ་ནོག། ད་ཏེའོ་ཉེ་ཞ་པ་ཏ་དོ་ཌའི་མོན་ཌ་ཀའུ་ཤེས་ནོག། གྲེ་ཕའིཊ་ཀའུ་ཤེས་ནོག། མེ་བི་ཕུ་ལི་རིན་པ་ཏ་མེད་དོ། ཕུ་ལི་རིན་ཟེར་ན་ཀར་བོན་ 60, 70, 80 ཡོད་ཁན་ནི་ཀམ་པའུནཌ་གུན་ལ་ཟེར་ནོག། ད་ཇེ་སེ་ཨིན་ན་ཉེ་ཞ་བུ་གུན་ན་ C60 ཟེར་ཁན་ནི་ཟུག་པོ་ཏང་སྟེ་དུག། ཀར་བོན་ 60 ཡོད་ཁན་ཅིག་ཨེག་ཛམ་པལ་ཅིག་ཕུཊ་བོལ་ཤེབ་ཨིན་ན། པེན་ཊ་གོན་ནང་ཧེག་ཛ་གོན་རྐྱང་ཉམ་པོ་གྲུབ་སྟེ་ཡོང་ཅེས། ང་ཏང་ཕུཊ་བོལ་ཤེབ་པའི་ཀམ་པའུནཌ་ཡོད་ཀྱག་ཀ་ན་ཀར་བོན་གཅིག་ཨི་ཀོར་ནར་བོ་ངའི་ཀར་བོན་ཨིན་ནོག་ཟེར་ན་ཀར་བོན་ཨི་ནེ་བོན་ཅོས་ཏེ་ཡོད་ཀྱག། ཨི་ཀ་ནེ་ཡང་ཀར་བོན་གཅིག་ནང་པོ་བོན་ཅོས་ཏེ་ཨི་ནེ་ཡང་ཀར་བོན་གཅིག་ནང་པོ་བོན་ཅོས་ཏེ་ཡོད་ཀྱག། འོ་ཟུག་རིག་ཆ་ཀྱག། མ་གར་ཨིན་ན་ང་ཏང་ཤེབ་གུན་ཀའུ་རིག་དོ་དུག་ཟེར་ན་ཡ་ཧེག་ཛ་གོན་སའིཌ་དྲུག་ཡོད་ཁན་གཅིག་གཉིས་གསུམ་བཞི་ལྔ་དྲུག་ཡོད་ཁན་ཡ་སའིཌ་ལྔ་ཡོད་ཁན་རྐྱང་གྲུབ་དུག། ཨི་ཀོར་ནར་ཚང་མའི་ཀ་ཀར་བོན་ཡོང་ནོག། ཏེ་ཏེའོ་པུ་ར་གང་ཏེ་ཡོད་ཀྱག་ཡོ། ཇེ་སེ་ང་ཏང་ཕུཊ་བོལ་ཨིན་ན་ཡོད་མི་དོ་ཨིན་ན་ཤེབ་གཉིས་སྐོར། ཏེ་གུན་ན་ང་ཏང་ཀར་བོན་ 60 ཉམ་པོ་ཨི་ཙོགས་གྲུབ་སྟེ་ཡོད་ཀྱག། པུ་ར་ཇེ་ལི་ཊའིབ་པའི་ཀ་ང་ཏང་ཕུཊ་བོལ་སི་ཕེ་རི་ཀལ་ཤེབ་ཨིན་ན་ཀམ་པའུནཌ་ཅིག་གྲུབ་སྟེ་ཡོད་ཀྱག། ཀ་བོ་ང་ཏང་ཀར་བོན་ 60 ཡོད་ཀྱག། ཀ་བོ་ང་ཏང་བག་མིན་སི་ཊར་ཕུ་ལི་རིན་ཟེར་ནོག། ཏེའོ་ཨེག་ཛམ་པལ་ཅིག་ཨིན་ནོག་ལེ། ད་ཌའི་མོན་ཌ་ནི་ཡུས་ཅི་ཡོད་ཀྱག་ཟེར་ན་ང་ཏང་ཇུ་ཝེལ་རི་སྟག་སྐྱེལ་ཨིན་ན་ང་ཏང་ཡུས་ཅོ་ནོག། ཡ་ཌའི་མོན་ཌ་བོ་ང་ཏང་ཨེ་ཛ་ཨ་ཀ་ཊིང་ཊུལ་ཤེལ་ཝེལ་ཅ་ཅེས་སི་ཕི་ཡ་ང་ཏང་ཡུས་ཅོ་ནོག། ཏེ་ཤེལ་ཅ་ཟ་ནེ་གོ་ཁུ་རི་ཀ་ཏེ་ཤེལ་ཅ་ཁན་གུན་ཏུག་ཤིག་ཁུ་ཏེ་ཡང་མེད་བླེཌ་ཅིག་ཙོགས་ཤིག། ཏེ་བོའི་གོ་ཁུ་རི་ཀ་ང་ཏང་ཌའི་མོན་ཌ་ཆུང་ཅིག་ཏང་སྟེ་ཡོང་ནོག། ད་ཨིན་ན་ནོར་མལ་ད་ཡོང་ང་མེད་དོ་བ་ཡ། མ་གར་རིན་ཅན་ཨིན་ནོག་ཌའི་མོན་ཌ། ཏེ་ཕི་ཡ་དང་དེ་རིང་ད་ཁོ་ནི་ཡང་མི་འདྲ་མི་འདྲ་ཨོལ་ཊར་ནེ་ཊིབ་སི་ཡུས་ཅོ་དོ། མ་གར་ཌའི་མོན་ཌ་འོ་ཏེ་ཚོ་ཡུས་ཅོ་ནང་དེ་ཨིན་ནོག་ཅོ་ནང་དེ་ཨིན་ནོག། ཏེ་གྲེ་ཕའིཊ་ཨིན་ནོག། གྲེ་ཕའིཊ་ཨིན་ན་ང་ཏང་ཁོའི་སི་ཊྲག་ཅར་ལ་ལྟ་ན་ད་ཡི་ཁོའི་སི་ཊྲག་ཅར་ལ་ལྟ་ན་ཡ་ཌའི་མོན་ཌ་ཨི་ཟུག་ཨིན་ན་ཀར་བོན་གཅིག་གཉིས་ཀར་བོན་རེ་རེ་ཀ་བོན་བཞི་བཞི་ཡོང་དུག་ཟེར་ནོག། ཨི་ཀ་ཀར་བོན་གཅིག་ཡོད་ན་ཁོའི་གཅིག་གཉིས་གསུམ་བཞི་པའོ་ཡོད་ན་པོ་ཅོ་རུག། འོ་ཏེ་ཟུག་ཆ་རུག་ཟེར་ནོག། ཀར་བོན་ནི་སི་ཊྲག་ཅར་བོ་ལྟ་ན་ཧར་ཨེག་ཀར་བོན་ནི་ཀ་བོན་བཞི་གྲུབ་པ་ཀྱག། མ་གར་གྲེ་ཕའིཊ་སི་ཊྲག་ཅར་ལ་ལྟ་ན་ང་ཏང་གྲེ་ཕའིཊ་སི་ཊྲག་ཅར་བོ་ཨོ་ནིན་སེལ་ཊའིབ་ཅིག་ཡོང་མི་རུག་ཟུག་ཅོས་ཏེ། ཏེ་ཨི་ཚང་མའི་ཀ་ཀར་བོན་རེ་རེ་ཡོང་དུག་ཟེར་ནོག། ཨི་ཚང་མའི་ཀ་ཨི་ནེ་ད་རུང་ཀོན་ཊི་ནིའུ་སོང་སྟེ་ཡོད་ཀྱག་ཨི་ཟུག་ཅོས་ཏེ། ཨི་ཟུག་ཅོས་ཏེ། ཀར་བོན་ཀར་བོན་ཨི་ཀ་ཐུག་ཅུག་སོང་། ཏོ་ཧར་ཨེག་ཀར་བོན་ནི་ཀ་ང་ཏང་བོན་ཙམ་དུག་གསུམ། ཀར་བོན་ནི་ཝེ་ལེན་སི་ཙམ་ཡོད་པིན་ 4། ཝེ་ལེན་སི་ 4 ཡོད་ན་ཏེ་ན་ཌན་ཌ་ཁོའི་བོན་གྲུབ་པ་ནོག། ཌའི་མོན་ཌ་ནི་ནང་ད་ཀར་བོན་ནི་ཝེ་ལེན་སི་ 4 དུག། ཌའི་མོན་ཌ་ནི་ནང་ཀར་བོན་རེ་རེ་ཀ་བོན་བཞི། ཨི་ཀར་བོན་བོའི་ཀ་བོན་བཞི་ཡོང་ཀྱག། ཨི་ཀར་བོན་བོའི་ཀ་བོན་གཅིག་གཉིས་གསུམ་བཞི། སོ་རི་ཡོད་མ་ནོག། ཧར་ཨེག་ཀར་བོན་ནི་ཀ་བོན་བཞི་ཡོང་དུག། མ་གར་གྲེ་ཕའིཊ་ནི་ནང་ལྟ་ན་ང་ཏང་བོན་གསུམ་བོ་མ་ནེ་མ་ཡོང་སྟོག། གྲེ་ཕའིཊ་ནི་ཀེ་སི་ནང་། ཏེ་ཅི་སོང་ཀྱག་ཟེར་ན་ཝེ་ལེན་སི་ཤེལ་ལི་ནང་ཙམ་ཡོད་ཀྱག། ཀར་བོན་ནི་ཝེ་ལེན་སི་ཤེལ་ལི་ནང་ཨའུ་ཊར་མོསཊ་ཤེལ་ལི་ནང་ཨི་ལེག་ཊོན་བཞི། ད་གསུམ་པོ་ཡོད་སོང་ཏོག། ཁོའི་ཁོ་ན་པོ་ཤེར་ཅོས་པ་བོན་ཁོའི་ཁོ་ན་པོ་ཤེར་ཅོས་ཏེ་ཁོའི་ཁོ་ན་པོ་ཤེར་ཅོས་ཏེ་ཨི་ཀ་ཨི་ལེག་ཊོན་གཅིག་གཉིས་གསུམ་པོ་ཡོད་སོང་ཏོག། གཅིག་གཅིག་ཡོད་མ་ཆ་ཨི་ཀ་ལུས་ཏེ་ཡོད་ཀྱག་ཕི་རི། ཧར་ཨེག་ཀར་བོན་ནི་ཀ་ཕྲི་ཨི་ལེག་ཊོན་རེ་རེ་ཡོད་ཀྱག། ཏེ་ནེ་ཕྲི་ཨི་ལེག་ཊོན་སོ་ལིཌ་སི་ཊེཊ་ཨིན་ན་ང་ཏང་ཨི་ལེག་ཊྲི་ཀལ་ཀོན་ཌག་ཊི་བི་ཊི་ཅི་བཞག་སྟེ་ཡོང་ནོག་ལོ། ཕྲི་ཨི་ལེག་ཊོན་ཟེར་བཞག་སྟེ། སོ་གྲེ་ཕའིཊ་ཨིན་ན་ཨི་ལེག་ཊྲི་ཀལ་ཀོན་ཌག་ཊི་བི་ཊི་ཅོ་ནོག། ཁོ་ནོན་མེ་ཊལ་ཨིན་ནོག་ཨིན་ཅེས་ད། ང་ཏང་མེ་ཊལ་ཟེར་ནོན་མེ་ཊལ་ཟེར་དེག་ཟེར་ཏེ་མེད་ད། Graphite contains carbon, carbon is a non-metal, non-metal should be bad conductor of heat and electricity. མ་གར་ང་ཏང་ཨི་གྲེ་ཕའིཊ་ཨིན་ན་ཡོད་ཁན་ནི་ཀར་བོན་གུན་ནི་ཀ་ཕྲི་ཨི་ལེག་ཊོན་རིག་ལུས་དུག། ཏེ་ཕི་ཡ་ཁོ་ good conductor of electricity གྱུར་ཏེ་ནོག། Is that fine? འོ་ཏེ་ཞིག་ཡོད་ཀྱག། ང་ཏང་ཨེ་ལོ་ཊོ་པིས་ཡུ་ཏང་སྟེ་ནོག་ལེ། ད་ཏེའི་སྟིང་ནེ་ང་ཏང་ཨི་ལེག་ཊོན་ཌོཊ་ཀོན་ཕི་གུ་རེ་ཤན་ཏང་སྟེ་དུག་པ། Electron dot structures, sorry, electron dot structures ཏང་སྟེ་དུག། ད་ཏེ་ཨི་ལེག་ཊོན་ཌོཊ་སི་ཊྲག་ཅར་གུན་སུའི་ཅོ་ཅེས་སུའི་ཨི་བོའི་ཨའི་ཌི་ཡ་ཏང་ཀྱག། ཐིའོ་རི་བོ་སུའི་ཏང་ཀྱག་ཟེར་ན་ལུའིས་ཟེར་ཁན་ནི་སའིན་ཊིསཊ་པེ། ལུའིས་ཐིའོ་རི་ཅི་ཟེར་ཀྱག། ལཱསཊ་ཤེལ་ལི་ན་ཡོད་ཁན་ནི་ཨི་ལེག་ཊོན་གུན་ཌོཊས་ཉམ་པོ་སྟོན། ཡང་ཏེ་ཨི་ལེག་ཊོན་གུན་ཡང་ཨེ་ཊམ་མི་ཨི་ལེག་ཊོན་གུན་ཉམ་པོ་ཤེར་ཅོ་ན་པོ་ཁོང་ནི་སི་ཕིయར་ཨིན་ན་8ཨི་ལེག་ཊོན་ཡོང་ན་ཏེ་ནེ་སི་ཊེ་བལ་དོད་དུག། ཏེ་ནེ་མོ་ལི་ཀིའུལ་ཅིག་དོད་ཅེས་ནོག་ཟེར་ཏེ་ནོག། जैसे कि for example oxygen ནི་ཀེས་པོ། O2 མོ་ལི་ཀིའུལ་ཀ་ཟུག་དོད་དེ་ནོག་ཟེར་ན་ཨོག་སི་ཇན་ནི་ཨའུ་ཊར་མོསཊ་ཤེལ་ལི་ན་ཨི་ལེག་ཊོན་ཙམ་ཡོང་ནོག། 1 2 3 4 5 6། ཁོའི་ནང་1 2 3 4 5 6། ཅི་ཡ། Oxygen atomic number 8, 2,6 electronic configuration. ལཱསཊ་ཤེལ་ལི་ན་ཨི་ལེག་ཊོན་ཙམ་དུག། དྲུག། དྲུག་པོ་ངས་ཌོཊ་ཉམ་པོ་ཅོས་ཏེ་ནོག། ད་ངས་བའི་ཅཱནས་ཡུ་ཟེར་ན་ཁོང་སྐྱེ་ན་བོན་ད་ཡོད་ཀྱག་ཅེས་ཟེར་ན་མོ་ལི་ཀིའུལ་ཅིག་དོད་དུག། ད་ངས་ཟེར་ན་ཨི་ཨི་ལེག་ཊོན་བི་ཨི་ཨི་ལེག་ཊོན་བོ་ཉམ་པོ་ཤེར་ཅོས་ཏེ་བོན་ཅིག་ཅོས་ཏེ་ནོག་ཟེར་ན་ཁོའི་སི་ཕིయར་ཨིན་ན་ཨི་ཨི་ལེག་ཊོན་བོའང་ལེབ་བ་ནོག། ཤེར་ཅོས་ཏེ་སྟིང་ནེ་ཁོང་ནི་སི་ཕིయར་ཨིན་ན་8 ཨི་ལེག་ཊོན་ཡོང་ཆུག་མ་ལ། གལ་ཏེ་སྐབས་ཐོག་ཨི་ཨི་ལེག་ཊོན་བི་ཡུ་ཉམ་པོ་ཤེར་ཅོ་རུག་ཏེ་ནེ་ཁོའང་ཁོའི་སི་ཕིయར་ཨིན་ན་ཡོངས་ཏེ་ཨིན་ན་8 གྱུར་དུག་ཟེར་ན་1 2 3 4 5 6 7 མན་གྱུར་རེ་མི་རུག། ཏོ་སིང་གལ་བོན་ཡོང་ཅེས་སི་ནིང་ཅཱནས་མི་རུག། ये तो ठीक नहीं है। ཏེ་ནེ་ཅི་ཅོ་གོས་ས་ནོག་ཟེར་ན་ཨོག་སི་ཇན་1 2 3 4 5 6 ངས་ཡུ་ཟེར་ན་ཧེ་ད་ལྟོས་ལེ་མོ་ཅོས་ཏེ། 5 6། ད་ངས་ཨོག་སི་ཇན་བོར་ཅེས་སི་ཏ་རི་ཀ་ལྟོས། ད་རིང་ངས་ཨོག་སི་ཇན་ནི་ཀ་ཨི་ལེག་ཊོན་བོར་ཅེས་སི་ཏ་རི་ཀ་ལྟོས། ད་རིང་ངས་ཨོག་སི་ཇན་ནི་ཨི་ལེག་ཊོན་གུན་ཨི་ཟུག་ཤིག་བོར་ཏེ་མི་རུག་ཨི་ཀ་ཅིག་ཨི་ཀ་ཅིག། ངས་བསམ་ཀྱག་གི་ཨི་ལེག་ཊོན་ཨི་ཀ་ནེ་ཨི་ལེག་ཊོན་ཅིག་ཨི་ཀ་ནེ་ཨི་ལེག་ཊོན་ཅིག་ཁོ་ན་ན་བོན་ཅིག་ཅིག་ད་ཡོང་གོས། མོ་ལི་ཀིའུལ་ཅིག་དོད་ན་བོན་ཅིག་ཅིག་ད་ཡོང་གོས། བོན་ཅིག་ཅིག་གི་སང་མ་ཡོད་ཡོང་ནང་འགྲིག་ག་མ་ན། ད་བོན་ཅིག་ཅིག་ཡོངས་ཏེ་ཁོང་ནི་སི་ཕིయར་ཨིན་ན་8 གྱུར་རེ་མི་རུག། ཏེ་ཕི་ཡ་ང་ཡུ་མ་འགྲིག་ག་ནོག། ལུའིས་ལ་མ་འགྲིག་ག་ནོག། ང་ད་ཅི་མི་འགྲིག། ལུའིས་སི་ཐིའོ་རི་ང་ད་སིལ་ཏེ་ནོག། ད་ཨི་ཨོག་སི་ཇན་ལ་ངས་ཅོ་ཟེར་ན་གི་ཁོའི་ཨི་ཨི་ལེག་ཊོན་ནང་ཁོ་ཤེར་ཅོ་རུག་ཁོ་ན་པོ་ཁོ་ཤེར་ཅོ་རུག་ཟེར་ན་ཤེར་ཅོ་ཁན་བོ་ཚང་མ་ཁོའི་སི་ཕིయར་ཨིན་ན་ལེབ་ལེབ་བ་ནོག། ཏེ་ནེ་ཁོའི་སི་ཕིయར་བོའི་ནང་ཨི་ལེག་ཊོན་ཙམ་སོང་། 1 2 3 4 5 6 7 8། 8 གྱུར་ཅུག་ཟེར་ཏེ་ནོག་ཨི་མི་བེ། ཏེ་ན་ཙོགས་ལ་ཨི་ངོལ་ཏེ་སའིཌ་ཨི་ཨོག་སི་ཇན་ཡང་ཁོའི་ཁོ་ན་པོ་ཤེར་ཅོས་ཁོའི་ཁོ་ན་པོ་ཤེར་ཅོས་པ་ཨི་ཨོག་སི་ཇན་ནི་སི་ཕིయར་བོའི་ནང་ཨི་ཨོག་སི་ཇན་ནི་སི་ཕིయར་བོ་ཨི་ནེ་ཕར་ལ་ཅོས་ཏེ་ཡུ་ཤེར་ཅོས་པ་ཁོའི་ནང་ཁྱོང་། ཁོའི་སི་ཕིయར་བོའི་ནང་ཙམ་ཡོང་དུག། 1 2 3 4 5 6 7 8། 8 ཡོང་དུག། ཏེ་ཕི་ཡ་སི་ཊེ་བལ་དོད་དེ་ནོག། ཏེ་ནེ་ཨོག་སི་ཇན་ O2 མོ་ལི་ཀིའུལ་ཟེར་ཁན་བོའི་ནང་ཨོག་སི་ཇན་ཉིས་སི་བར་ལ་ཀོ་ཝེ་ལེནཊ་བོན་ཉིས་ཡོད་ཀྱག། Sharing of electron ཅོས་ཏེ་བོན་ཉིས་ཡོང་དུག་ཟེར་ཁན་བོ་འོ་ཟུག་ཤེས་བིང་ཏེ་ནོག་ལེ། ཏེ་ན་ཙོགས་ལ་ད་ང་ཏང་ནའི་ཊྲོ་ཇན་ལ་ལྟ་ན་ཡང་ལྡེ་མོ་ཅོས་ཏོ་སེ། ནའི་ཊྲོ་ཇན་ནི་ཨེ་ཊོ་མིག་ནམ་བར་ 7, electronic configuration 2,5། ལཱསཊ་ཤེལ་ལི་ན་ཙམ་ཡོང་རག། 5། ད་ངས་1 2 3 ཨི་ཟུག་བོར་ཏེ་མ་ནེ་དོད་ད་མེད་ཀྱག། ཡང་ཉི་ཤེ་གོ་མ་1 བོན་ཅོས་ཏེ་ནེ་སིང་གལ་བོན་ཅོས་ད་ཏེ་ཟུག་ཅོས་ནང་ཁྱེར་ཅེ་ནོག། ངས་ཨི་ཟུག་བོར་ན་གསུམ་བོར་ཏེ་ཡོད། ཁོའི་ཁོ་ན་པོ་ཤེར་ཅོས་ཀྱག། ཁོའི་ཁོ་ན་པོ་ཤེར་ཅོས་ཏེ་ཁོ་ཁོ་ན་པོ་ཤེར་ཅོས་ཀྱག་ཟེར་ན་ཁོའི་སི་ཕིయར་བོའི་ནང་ལེབ་ཡུ་ཡོང་གོས། ཏེ་ནེ་ཁོའི་སི་ཕིయར་བོའི་ནང་ཙམ་ཆ་རུག། 1 2 3 4 5 6 7 8 གྱུར་ར་ལ། ཏེ་ན་ཙོགས་ལ་ཨི་བོའི་སི་ཕིయར་རི་ནང་ཨི་ཚང་མ་ལེབ་ཡོང་ཅེ་ནོག། ཅི་ཟེར་ན་ཨི་ནའི་ཊྲོ་ཇན་ནི་ཨི་ཨི་ལེག་ཊྲོན་གསུམ་པོ་ན་པོ་ཁོང་ཚང་པོ་ཤེར་ཅོས་པ་ནའི་ཊྲོ་ཇན་ནི་ནང་བོན་ཙམ་གྱུར་དུག། N triple. ཨི་lone pair of electron བོ་ཅ་བའི་བོར་ན་འགྲིག་ཏེ་ནོག། ཏེ་ན་ཙོགས་ལ་ཨི་ནང་བོར་ན་འགྲིག་ཏེ་ནོག། ཨི་ཟུག་ཅོས་ཏེ། Lone pair of electrons གུན་ཁོ་ནེ་ན་བོན་ཉིས་གྲུབ་དུག། ཨི་ན་བོན་གསུམ་གྲུབ་དུག། ཏེ་ནེ་8 ཨི་ལེག་ཊྲོན་གྱུར་དུག་ཟེར་ཏེ་ནོག། འོ་ཏེ་ཤེ་ནའི་ཊྲོ་ཇན་བོ་སྟན་ཏེ་ནོག། ཨ་གར་ཧའི་ཌྲོ་ཇན་ལ་ལྟ་ན་ཧའི་ཌྲོ་ཇན་ནི་ཨའུ་ཊར་མོསཊ་ཤེལ་ལི་ན་ཨི་ལེག་ཊྲོན་ཅིག་ཅིག་མ་ནེ་ཡོད་མེད་ཀྱག། ཧའི་ཌྲོ་ཇན་ནི་ཨེ་ཊོ་མིག་ནམ་བར་ 1 ཨི་ལེག་ཊྲོན་ཅིག་ཅིག། ཁོའི་ཁོ་ན་པོ་ཤེར་ཅོ་ཅེས་སི་མ་ནེ་ཅང་ཅ་རང་མི་རུག། ཅིག། ཁོའི་ཁོ་ན་པོ་ཤེར་ཅོས་པ་ཁོའི་སི་ཕིయར་རི་ནང་ཡོང་། ཧའི་ཌྲོ་ཇན་ནི་ནང་ཨི་ལེག་ཊྲོན་ཉིས་ཨི་ལེག་ཊྲོ་ནིག་ཀོན་ཕི་གུ་རེ་ཤན་བྲིས་ཟ་ནེ་གོ་མའི་ཤེལ་ལི་ན་2 སྟིང་མའི་ནང་8 ཟེར་མི་འགྲོ། ཏེ་ཕི་ང་ཏང་ཡ་ཏོ་ 8 ཡོང་ནང་འགྲིག་ཡ་ནོག་ཀ་བ་ཨོག་ཊེཊ་ཀོན་ཕི་གུ་རེ་ཤན་ཟེར་ནོག། ཡ་ཏོ་ཧའི་ཌྲོ་ཇན་ཙོགས་གུན་ནི་ནང་གཉིས་ཡོང་ནང་འགྲིག་ཡ་ནོག་ཀ་བ་ཌབ་ལེཊ་ཟེར་ནོག་ལེ། འོ་ཏེ་ཡང་ཡུ་ཨི་ཏུ་བོར་ཅེ་ནོག།